ເມື່ອເຫງົາໄມ້ຜຸໆອັນນີ້ຖືກສົ່ງມາຮອດໂຮງງານ, ຕອນແລກກໍມີແຕ່ຄົນສົບປະໝາດວ່າມັນຊິບໍ່ສາມາດເອົາໄປເຮັດອີ່ຫຍັງໄດ້ເລີຍ ນອກຈາກເອົາໄປອອຍໄຟ. ແຕ່ທະວ່ານັກແກະສະຫຼັກໄມ້ດ້ວຍເລື່ອຍຍົນທີ່ຊຳນານຄົນນີ້ ເຂົາກັບມີໄອເດຍທີ່ແປກປະຫຼາດກວ່າຄົນອື່ນ. ເຂົາໄດ້ຫຍິບເລື່ອຍຍົນຂຶ້ນມາ ແລ້ວທຳການໃຊ້ເລື່ອຍເສືອນສ່ວນທີ່ມັນມີຕຳໜິ ແລະ ສ່ວນທີ່ປວກເຈາະອອກໄປໃຫ້ເບິດກ່ອນ. ຫຼັງຈາກທີ່ເຂົາໃຊ້ເລື່ອຍຕັດສ່ວນທີ່ມັນມີຕຳໜິອອກລຽບຮ້ອຍແລ້ວ, ກະບວນການຖັດມາ, ນັກແກະສະຫຼັກທ່ານນີ້ເພິ່ນກໍໄດ້ໃຊ້ເລື່ອຍທຳການວາດຮູບລັກຄ້າຍໆກັນກັບສິງໂຕໂຕໜຶ່ງທີ່ມັນນອນຢູ່ເທິງໆກັນກັບເຫງົາໄມ້ກົກນີ້. ແນ່ນອນວ່າຍິ່ງເປັນຮູບເປັນຮ່າງຂຶ້ນເທົ່າໃດ, ກະບວນການໃນການແກະສະຫຼັກ ແລະ ການໃຊ້ເລື່ອຍເຄື່ອງຈະຕ້ອງອາໄສສິລະປະລະດັບສູງ. ແລ້ວໃນຊ່ວງເວລາຕໍ່ມາ, ຫຼັງຈາກນັກແກະສະຫຼັກຄົນນີ້ເຂົາໄດ້ວາດຮູບລັກຂອງລາຊາລາຊະສີຂຶ້ນມາລຽບຮ້ອຍແລ້ວ, ຂັ້ນຕອນຖັດມາເຂົາກໍໄດ້ເອົາເຄື່ອງມືໃນການວາດລວດລາຍຂຶ້ນມາເກັບງານຕົງສ່ວນໜ່ວຍຕາຂອງລາຊະສີ. ພໍແຕ່ເກັບງານ ແລະ ເກັບລາຍລະອຽດໃນທຸກສັດສ່ວນຂອງໃບໜ້າຂອງລາຊະສີລຽບຮ້ອຍແລ້ວ, ຂັ້ນຕອນຖັດມາກໍນຳໄປສູ່ກະບວນການໃນການພົ່ນສະແລັກທັບລົງໄປອີກລອບໜຶ່ງ ເພື່ອເພີ່ມມູນລະຄ່າ ແລະ ຄວາມສວຍງາມໃຫ້ກັບເກົ້າອີ້ນັ່ງໂຕນີ້. ຖ້າເວົ້າເຖິງລາຍລະອຽດ ແລະ ສິລະປະ ແລະ ຄວາມຄິດສ້າງສັນ, ທ່ານຜູ້ຊົມທາງບ້ານຄິດວ່າເປັນຈັ່ງໃດ? ໃຫ້ຜ່ານບໍ່ນໍຄັບ?